มิกลาบาชินในงานการมีมาดริมพิเอนายจุฬาลันนัสเซตองเยนในแต่ละซีซันวิกุสันเจนีบาบีดีซีซันฮาร์โรไทน่าดีดาริเดกาตรินวีไทน่ารีแต่เนอเมียนวิกุสุซิตันเซตฮาราพิปารีนี่จะมีมาสนองเจงในคนนายสังอามในการในคนนายควายที่ไต่ตัวสะเท่ามีดาสกุลิตธรรมคนโตมีกาฮัสมาพันอยู่นาเท่าในมาเรจุมาอามีบาဒီနေ့တရင်ွေတဲမှာတော့မြောက်ရီမြို့အနီးဘူဟာမြောက်စခန်းကုန်းတစ်ခုကို KNL ပူပေါင်းတပ်ဖွဲ့တွေကတိမ့်ပိုက်လိုက်ပါတယ် KNU တပ်မဟာတဲ့နယ်မြေမှာတော့အရက်သားကျေးရွာတွေကိုစစ်ကောင်စီတပ်ကလက်နက်ကြီးနဲ့ပစ်နေလို့လူကြီး 3,000 ကျော်ထွက်ပြေးနေရပါတယ်တရင်လွားတွေတဲမှာတော့စကိုင်းတိုင်းကတာမြို့နယ်တွေကကျေးရွာတွေကိုစစ်ကောင်စီတပ်ကဘလို့ပုံစံနဲ့မိရှုဖျက်ဆီးခဲ့ပါတယ်လဲစစ်ပေးဆောင်လူကြီး 3,000 နီးပါးရှိလာပြီဖြစ်တဲ့ Greeny Data မှာနိုင်ငံတကာအကူအညီတွေဘာလို့နေပါနေတယ်လဲဆိုတာနဲ့မွန်ပြည်နယ်ရေကြီးမှုဖြစ်စဉ်မှာအမှန်တကယ်ကူညီခဲ့တဲ့သူတွေဟာဘယ်သူတွေလဲဆိုတာတွေကိုတင်ဆက်ထားပါတယ်အခုတော့သတင်းတွေကိုကျွန်မနဲ့တူဆိုင်းမင်းကနေတင်ဆက်ပေးသွားမှာပါကရင်ပြည်နယ်မြဝတီမြို့အနီးရှိစည်ရေးပြူဟာရအရေးပါလာတဲ့စစ်ကောင်စီရဲ့လက်ခတ်တောင်တာဝါတိုင်စခန်းကုန်းကိုကရင်မျိုးသားလူမျိုးရေးတပ်တော် KNL ပူးပေါင်းတပ်ဖွဲ့တွေကစုပေါင်းသိမ်းပိုက်လိုက်ပါတယ်။စူလိုင်လ20ရက်နေ့ကနေ21ရက်နေ့အထိနေရက်ကြာချီတက်တိုက်ခိုက်သိမ်းပိုက်နိုင်ခဲ့တယ်လို့ KNL ကော်ပိုရာစစ်ကြောင်းတုစစ်ကြောင်းမူပိုစောကက KIC ကိုပြောပါတယ်စခန်းတိန်တိုက်ပွဲမှာစစ်ကောင်စီပဲထိခိုက်မှုအများအပြားနဲ့တတ်ဆုပ်လိုက်ရပြီးလက်နက်ခေရအမြောက်များကိုလည်း KNLA ပူးပေါင်းတပ်ဖွဲ့ဘက်ကသိမ်းဆီးရမည်နိုင်ခဲ့တယ်လို့ KNLA ပူးပေါင်းတပ်ဖွဲ့ဘက်ကပြောပါတယ်မွန်ပြည်နယ်တထုံမြို့နယ် KNU ကရင်မျိုးသားအစည်းအရုံးတပ်မဟာတင့်နေမြေအတွင်းစစ်ကောင်စီတပ်ကလက်နက်ကြီးတွေနဲ့လူထုတွေနေတဲ့ရွာတွေတဲကိုပြစ်ခတ်နေလို့ဒေသခံ 3,000 လောက်ဟာဘေးလွတ်ရာကိုထွက်ပြေးတိမ်းရှောင်နေရပါတယ်တထုံမြို့နယ်ကစိုင်းရွာထဲမှာကြာပန်းအခြေဆိုင်စစ်ကောင်စီရဲ့အမြောက်တပ်236တပ်ရင်းကနေဇူလိုင်လ22ရက်နေ့မနက်ကလူထုတွေရဲ့ရဲရွာတွေဘက်ကိုရည်ရွယ်ချက်ရှိရှိလက်နက်ကြီးတွေနဲ့ပစ်ခတ်ခဲ့တာလို့ KNU ဗဟိုကထုတ်ပြန်ပါတယ်စစ်ကောင်စီကပစ်ခတ်လိုက်တဲ့လက်နက်ကြီးကြီးကအသက်35နှစ်အရွယ်ဒေါ်မတ်ဝေဆိုတဲ့အမျိုးသမီးတစ်ယောက်ကိုထိမှန်ပြီးတော့ဒဏ်ရာအပြင်းထန်ရရှိခဲ့ပါတယ်ဒါ့အပြင်အရိညာ8နာရီအချိန်လောက်တုန်းကလည်းစစ်ကောင်စီတပ်ကလက်နက်ကြီးနဲ့ခုနှစ်လုံးထပ်မံပစ်ခတ်ခဲ့ပြီးတထုံမြို့နယ်ကော့လိုင်းကျေးရွာအုပ်စုကျုံမင်းရွာတဲကိုကြားရောက်ပောက်ကွဲခဲ့ပါတယ်စစ်ကောင်စီကပစ်ခတ်လိုက်တဲ့လက်နက်ကြီးကြီးကြောင့်တထုံမြို့နယ်ရွှေရောင်ပြကျေးရွာအုပ်စုထဲမှာရှိတဲ့အိမ်ထောင်မိသားစုပေါင်း900ကျော်ကလူဦးရေ 3,000 နီးပါးဟာထွက်ပြေးတိမ်းရှောင်နေကြရတာဖြစ်ပါတယ်ကရင်ပြည်နယ်တန်တောင်ကြီးမြို့နယ်အတွင်းမှာစူလိုင်လ10ရက်နေ့ကနေစပြီးမနေ့ကစူလိုင်လ22ရက်နေ့ရက်ထိစစ်ကောင်စီတပ်နဲ့တော်လှန်ရေးပူးပေါင်းတပ်ဖွဲ့ဖက်တို့တိုက်ပွဲပြင်းထန်နေပါတယ်တိုက်ပွဲမှာစစ်ကောင်စီတပ်ကလေယာဉ်နဲ့ဗုံးကြတိုက်ခိုက်နေတယ်လို့လည်းတိုက်ပွဲဖြစ်ပွားတဲ့အနီးတစ်ဝိုက်မှာနေထိုင်တဲ့ဒေသခံတွေစီကနေသိရပါတယ်တိုက်ပွဲကြောင့်တင်းရှောင်နေရတဲ့ဒေသခံ1000ဝန်းကျင်ရှိနေပြီဖြစ်ပြီးတောင်ယာသွားနေချိန်တိုက်ပွဲဖြစ်ပွားလို့တိုက်ရိုက်တင်းရှောင်နေသူတွေလည်းပါဝင်ကြတဲ့အတွက်အခြေခံလိုအပ်ချက်ဖြစ်တဲ့အဝတ်ထည်ကအစားစံစီစားနဲ့ဆေးဝါးတွေလိုအပ်နေတာဖြစ်ပါတယ်ကယံပြည်တိပါတီဝင်လူငယ်တွေကကူညီကယ်ဆယ်ပေးနေတဲ့ဒေသခံတွေရှိတယ်လို့တောတောင်ထဲမှာတင်းရှောင်နေကြဆဲဒေသခံတွေလည်းရှိနေပါတယ်။ရှမ်းပြည်နယ်တောင်ကြီးခရိုင်ဖဲခုံမြို့နယ်မိုးပြင်းမြို့အတွင်းစီမတ်တန်းစာအုပ်ပြန်ယူတဲ့လင်မယား2ယောက်ပြစ်ခတ်ခံရပြီးအမျိုးသားဖြစ်သူကတော့တေဆုံသွားခဲ့ပါတယ်။မိုးပြင်းမြို့ဒုံထုံထံရက်ကွက်အတွင်းဇူလိုင်လပထမအပတ်ကစီမတ်တန်းစာအုပ်ပြန်ယူတဲ့လင်မယား2ယောက်ကိုစစ်ကောင်စီတပ်ကတနက်နဲ့ပြစ်ခတ်ခဲ့လို့အမျိုးသားဖြစ်သူဟာအခင်းဖြစ်တဲ့အိမ်ချံဝင်းထဲမှာပဲတေဆုံသွားတာဖြစ်ပါတယ်ဇနီးဖြစ်သူကတော့ထွက်ပြေးလွတ်မြောက်သွားတယ်လို့နီးစက်တဲ့ဒေသခံတယောက်ကရှမ်းတန်တော်စင်ကိုပြောပါတယ်တနက်နဲ့ပြစ်ခတ်ခံရတဲ့အမျိုးသားဟာအသက်40နှစ်အရွယ်မိုးပြဲမြို့ဒုံထုံထံရက်ကွက်မှာနေထိုင်တဲ့သူဖြစ်ပြီးတိုက်ပွဲကြောင့်နေရဲစွန့်ခွာကထွက်ပြေးတိမ်းရှောင်နေရတဲ့စစ်ပေးဆောင်တယောက်ဖြစ်ပါတယ်ခုနားဆင်ခဲ့ရတာကတော့ BNI Radio ရဲ့နေ့စဉ်သတင်းအစီအစဉ်ပဲဖြစ်ပါတယ်။ဒီအစီအစဉ်ကိုတော့နေ့စဉ်မြန်မာစံတော်ချိန်ည 9:15 မိနစ်ကနေ 9:00 ခွဲအထိ 15 မိနစ်ကြာထုတ်လွှင့်သွားမှာဖြစ်ပါတယ်။
ู้สับปีรอดแต่เห็นว่าเรื่องจะสับปีตัวมาบ้าสกายได้กระทำอยู่ในชีวิตฉันมาสกังสีจักกันในเองหน่วยกูมีชูนี่เรียบร้อยนั่งยืนจะจอดรถชาตูเดียวกูเลยไปไปเพื่อรอแต่เพื่อตัวเกเรลุที่ตากันหน่วยพี่ว่าเลยที่จ้างหัวรถแต่เนี่ยมีเจ้ากูเนี่ยแต่เห็นฉันนะคะกูเอาเนี่ยจะสับท่าบ้าเลยกระทำอยู่ในชีวิตฉันอ่ะอินทรันอยู่ว่ากูสกังสีเลี้ยบขันเต้นนิดเดียวกันสักจังทุ่มยังลาบีเรนเอามาว่าเรียเองเราเองนั่นเสียจะเลี้ยงยังมิชูตัวเกว่าเลยสุดท้ายละนั่นเส้นยันนี่มาเองมองนั่นเส้นนั่นลงกูมิชูพิเศษตัวเกล้าลูที่ด่างานมือมีเดียวกับคุณลูกพี่ว่าเลยอามาวานนั่นเองนั่นเสียจะยังไม่ได้ยินละเราเองยังต้องการจะเนี่ยจะเนี่ยเราเองเนี่ยต้องการจะให้ก็ไปใช้ให้ตุ้งตัวละเองเนี่ยคงจะน่าอุโมทอดีจะน่ามาเชื่อและพิจารณาบางอย่างต้องใช้ใจยี่เสียดิไอ้ที่ใจนี้ว่าฉันก็เป็นบางความลุกตัวเป็นไอ้ที่หัวอยู่ก็เองก็ทำไปใช้เองเนี่ยก็คงเราว่าละมาเสียอะไรก็ยิ่งไรยากต้องมาคุยกันวันนี้ตัวนี้สิ่งของสิ่งที่พูดอย่างนั้นพูดเวลาบิดพูดกันอินทรานซ์ใจนั้นเนี่ยว่าเรื่องเองนี่ก็มีชุดตัวละพี่ป่าเลยไอ้สิ่งของสิ่งที่เสียจังงะสุดท้ายนั้นสิ่งที่ยันนี่ยาวไปมากระทั่งตรงตรงยากูจะเที่ยวเวียนตัวเรื่อยๆสุดจ้าบ่เลยไอ้รับยังไอ้สิ่งของสิ่งที่เสียจังงะปีเกิดลาลูกาพันธุ์ตัวเกเรนั่งไงยึดจ้าลูกชายดูพี่ดูกูจะนั่งว่าไปไม่พี่ปีตัดตัวเกเรลูเลยสุดบ่เลยกูจะนั่งยังไปไม่พี่ตัดขันทารียูหลังรอก็ตาหน้าเป็ดฉันหลังกว่าเป็นมันลดตัวเร็ตเนี่ยมาส่วนพิษทากันเรื่อยๆที่ตากันเนี่ยพี่ว่าเลยเจ้าอยู่ข้างในเจ้าเอากูว่าตัดทากันแล้วตัดทากันว่าเจ้าเขาเป็นชาเชื่อเป็นชาเด็ดเป็นชาดูมือตาเลยจ้าตัดอยู่เองในเซียไปเจ้าหลังกว่าเป็นมันลดตัวเร็ตเนี่ยมาทากันแล้วกี่อย่างเงี้ยตุ่ยเดียวพอจะว่าวีตลาดจนนั่นละจุดไปถ้าไปจุดพอจะเนาะกูไม่ได้ลงว่าจะเอามาว่าตัดปีนองติดทากันแล้วก็ตามอยู่เลยอะเซตันเนี่ย KIA PDF ดูจัดที่ไปในไต้หวันพิบวานเนี่ยมีมือชีเวมเซตันก็เซจังทัวร์วิ่งมือชีเรื่องที่ต่างกันเนี่ยพิบวานเลยเอลูเซจังทัวร์วิ่งลาจินได้มาเลยหลังเช้ามาชีเนี่ยยารีเดวันบีมวยน่าชาพิราแต่โมจิพิสิเรียอยู่ตัวรามีอุปยเองเนี่ยเลยมีชูรามีลงเนี่ยลูที่ต่างกันเนี่ยพิบวานเลยครับก็ยากเรนี่ปีเนี่ยเลยก็ลู่อุ้ยนั่นเองคนต้องจ่อหาสิบสองบัวกูอยากตัวจ่ารับพี่ปีลู่ตาเจสันนามุสัญญากูยี่รวยยาชิมุไปงานรอยังกูเนี่ยนี่เลยลู่สิบสองเนี่ยตัวกูกูยี่เป็นตัวเรียบเยาว์บารีนั่นเองการเนี่ยกูลาตั้มกายกูยี่รวยก็เลยสกังสีคุณพิชเนี่ยลายรับพี่ลู่ที่อยากได้กูยี่มุเรมียาชิจับบุลุสบารีที่จังหัวรถเรนเนี่ยมีจักรยานเรนชนะกากูสอบวิ่งเจ็ดสัปดาห์เลยชั่วนั่นเท่านั้นเสร็จตรงคุณเองมาสิ่งของสิ่งใดก็ก็ยากเรื่องนี้ปีเทมาสิ่งจังทัวร์วิญญาณมือเรื่องปอบีลูลาเรจ้วยทว่าเบียดเดชาวเนี่ยเรื่องสิบเอชาวุยตรงมีอะไรดูสานายก็ยาชิมุไปมาเลยปอบีแค่แค่ลานี่เรื่องสิบเอชาวุยก็เปลี่ยวไปเลยเกรนี่ลูกคุยเพื่อยัดรายจ่ายเลยพี่เกรนี่พี่จะมีแค่กองสี่เคสซีซีกับลูด้าจินสานาทัวร์ทัวร์มุกอมดีเย่พี่คุยอ่ะปกุเลยพี่จะอุบัญญาก็เกรนี่สิบเอชาวุยเลชิชินีเนี่ยพัฒน์บีคูลูเปลี่ยวไปเลยจำนวนคู่เนี่ยตอนนี้ที่จำนวนลูกค้าเราขับไปเที่ยวไปตัวละวินาทีคุณตามมาเอาลูกจำนวนเท่าไรเนี่ยจำนวนลูกพี่เนี่ยก็ดีเนื้อดูว่าที่มันสวยตอนนี้ปั้นลงเยอะสานาจิกากูจำนวนเทวันนี้บากูพิมากันนี่จำนวนติมปูยาร์แล้วอ่ะคุณเชื่อมาสิกังสิกาจำนวนบาทาโลเลสุรอนี่เรียบเรียบลูมุสิบวยเรียบเรียบตัวเล็กเท่ามาจำนวนยาวยาวนี่บีเซฟยูเยอะเลยอากาศตอนเราไปชิลเลอร์ตัวเล็กมาเลยแล้วที่เซฟยูไหนนะชิลิมชิวแล้วพิมากันนี่ติมปูยาร์เลยสันสบาอารมณ์ก่อนสุวาดีสิกังสิกาคู่ว่ากัดตันท่าเลยไอ้ราคานั่นส่งไปสั่งชีเดอร์มาสั่งกูอร่อยกูเวลุ่มยาวสุดเลยปุ่นสามชีเดอร์แล้วว่าตัวลุ่มยาวไปเป็นมูลชีเดอร์นับไปดูพันสิมูลจังน้อยจังหวะเลยไล่ก็มีเพิกก็มีเรื่องมาชีนี่เดสเซนวิโกติมอสูฟรูซูเพิกก็น่าเบื่อเช่นไล่ก็ชิเบ่เช่นมาชีนี่เดสสิบเอชองเรซิโกปุ่นลุ่มลงว่าไม่ยาพินิเดลูกูนี่เป็นเอ็ดูริกาเปียวบาร์เร่สิ่งของสิ่งที่แม่ทาร์เนียคุณมีทาร์เป็นส่วนเอากันได้ยูเอ็นเอพเอสีดูกากูนี่เป็นเอ็ดาจาวลูดูเรซิโกนั้นเสียงอายกันนู้นไม่ยาวพี่คนนั้นเสียงอายกันนู้นก็สิ่งของสิ่งเล็กเทเบียวนี่เขเรลูกูนี่เป็นเอ็ดูริกาท้าวพี่ท้าจาบาร์เร่ดีโลที่อาหมูมีชีเรท้าวเป็นมูมิโอริโกลูนี่รามิโอกากรณีพี่เทก้าทัดดวัดเต็นเอลูอุบัญญาก็เสียเปลี่ยวบาร์เร่จุดนั้นเนี่ยน่าสนใจยูเอ็นยูซีจุดนั้นเนี่ยน่าจะรู้คุ้มชีละก็ไอเอ็นยูก็ซะ
จนว่ากี่นิตีเนี่ยมาขมยารู้มันเล่าในวุ้ยส่วนเจ็บจ้าตาตัวเลยว่าเสกังสิวจ้าไรในงานกาวและชัดจ้าไรจนว่ารู้จะมาดูอภัยดีจนว่ารู้ยูเอ็นอินดีซีดีกี่นิตีเนี่ยมาลูกี่นิชูแมนเทเรียปริศปะตายจนว่ามันเล่าในวุ้ยยูอาร์ดีเสกังสิวยัตมาดูสันตายจนว่ามันเล่าว่าเด็กไอเดียจะมัวจนว่าดีกี่นิตีเนี่ยทัดเดลูกจ้าไรจนว่าไอช้างจ้าไรแบบนี้เลยสุดอ่ะตัวมันชีเลยมันชีมาก้าวหน้ามาห้องเนาะแต่แม่ชีเลยปีเลยเพราะว่าในงานกาวเนี่ยนั่นสัมมาจนว่ากี่นิยาเลยเกลือตัวจุนนกินยาเนเนลิเวียไอ้หน้ากาจุนนูเตอร์ริสปูมยาจุนนูเตอร์ฟังนิชานะเคเดไอ้จำโมมันเล่าในวุ้ยส่วนทวาวาซาทวาจุนนูกากุนิกูฮันเนกูเซตันพี่เอ็นไอเอสอะไรยาอนาเดมีน้องเนเนจอกาลาจุนมีมาเนงเอมาเซเบชองปีตูเจตมะงาเดนจอชีเดลุสุบาร์เอดีเทมัสไกตังกาชาร์ดมาชาวเติงจอนเนลูตาจีสานามุกุนิอโลเอซงเนเคเคซงเดต้าพิดลูมกุยตังกาดุติยาเนกรีนีชินเนကရင်ပြည်နယ်တို့ကတတရဦးစားပေးလိုအပ်နေတဲ့ဒေသတွေဖြစ်တယ်လို့ဆိုပါတယ်။မုံပြည်နယ်အတွင်းမှာတော့မိုးအဆက်မပြတ်ရွာသွန်းမှုကြောင့်ဖြစ်ပွားခဲ့တဲ့ရေကြီးရေလျှံမှုနဲ့သဘာဝဘေးအန္တရာယ်ဖြစ်စဉ်တွေအပေါ်စစ်ကောင်စီရဲ့ကူညီဆောင်ရွက်ပေးမှုကမရှိသလောက်နည်းပါးခဲ့တယ်လို့ဒေသခံတွေနဲ့လူမှုကေဆယ်ရဲ့အဖွဲ့တာဝန်ရှိသူတွေကတန်လွင် time ကိုပြောကြပါတယ်။အသေးစိတ်ကိုတော့ခရစ်စတီနာကသတင်းပေးပို့ထားပါတယ်။မုံပြည်နယ်ရဲ့မြို့နယ်တွေဖြစ်တဲ့မော်လမြိုင်ချောင်းစုံမုဒုံတန်ဖြူစီရဲ့ကြိုင်မယောရေးနဲ့ပေါင်မြုံနယ်တို့မှာပြီးခဲ့တဲ့ဇူလိုင်လ18ရက်နေ့ကနေ19ရက်နေ့အထိမိုးဆက်မပြတ်ရွာသွန်းခဲ့တာကြောင့်ရေကြီးရေရှမ်းတာကားလမ်းရေကျော်တာနဲ့တောင်မြေပြိုတာတွေဖြစ်ပွားခဲ့တာပါအဲ့ဒီသဘာဝဘေးဖြစ်စဉ်မှာပြည်သူတွေဟာမိမိတို့အစီအစဉ်နဲ့ကိုတူကိုတအရေးပေါ်ပြောင်းရွှေ့ရတာလူမှုကေဆယ်ရေးအဖွဲ့ရရဲ့အကူအညီနဲ့သာရပ်တည်ခဲ့ပြီးစစ်ကောင်စီရဲ့ကူညီဆောင်ရွက်ပေးမှုမရရှိခဲ့ကြဘူးလို့ဒေသခံတွေရဲ့ပြောဆိုချက်တွေအရသိရပါတယ်ဒေသခံတို့ကလည်းတဘာဝဘေးဖြစ်စဉ်တွေမှာပရိဒလူမှုကဲဆဲရေးအဖွဲ့တွေကသာရှေ့ဆုံးကကူညီဆောင်ရွက်ပေးခဲ့ပြီးစစ်ကောင်စီလက်အောက်ခံလူကယ်ပြန်အဖွဲ့တွေကတော့တဘာဝဘေးမဖြစ်ခင်တရုတ်ပြလှုပ်ဆောင်မှုသာရှိကလက်တွေ့ကူညီတာမရှိဘူးလို့ပြောပါတယ်ပရိဒသမားတွေလည်းရှိမှရှိမယ်လူကယ်ပြန်တွေလည်းသူတို့တရုတ်ပြပွဲတွေကလည်းလှုပ်တာပဲအမှန်ဆိုတော့သူတို့ကတော့ဘယ်လိုလဲတော့ဖြစ်စီရတယ်ပါတယ်မရှိဘူးဆိုလို့ရင်တို့ကထောက်ပါလာတယ်တိုက်မရှိဘူးဒီလိုမျိုးပဲဟိုစားဖို့စားဖို့ခက်ခဲတဲ့အချိန်ကြီးတော့လေဒါကပရိဒါသမားတွေပဲလောက်တာများဟာလားအရင်ကတော့လည်းအဲ့လိုဟိုတို့ကကမ်းပြူလာတော့ဟိုအဲ့ဒီပါလေဟိုစိမ်းမာတယ်ဆိုဖြစ်စီရတော့ဘာလို့ဆိုရင်တော့တို့ကြောက်လာတာပဲတို့လက်ရှိမှာပေါ့အခုကဟိုဘယ်လိုလဲတော့ဒါဟာလာကူလို့ပြင်နေတော့သူတို့ကဝင်မပါတာပဲပြင်ပြော။ဒါအပြင်ရေကြီးရှံမှုဖြစ်စဉ်တွေမှာစစ်ကောင်စီလက်အောက်ခံတွေကကူညီဆောင်ရွက်ပေးတာမရှိတဲ့အတွက်နှီးဆက်ရနေရာတွေကိုလူမှုကေဆေးရေးအဖွဲ့အကူအညီအပြင်မိမိတို့ကိုယ်တိုင်ပြောင်းရွှေ့နေထိုင်ခဲ့ရသလိုစားသောက်ဖို့အတွက်ကိုတော့အလူရှင်တွေကကူညီဆောင်ရွက်ပေးခဲ့တာဖြစ်ပါတယ်။လူမှုကေဆေးရေးအဖွဲ့တာဝန်ရှိသူတို့ကတော့လက်ရှိဖြစ်ပေါ်ခဲ့တဲ့သဘာဝဘေးဖြစ်စဉ်မှာစစ်ကောင်စီကလာရောက်ကြည့်ရှုခဲ့တာရှိပေမဲ့ကလေးရောက်ကူညီဆောင်ရွက်ပေးတာမရှိဘူးလို့ဝေဖန်တာပါမနေ့ကတော့လူကြီးလာပါလေလူကြီးလာကြတဲ့သူဘာလူကြီးလဲတော့မသိနိုင်လာတော့လာပါလေဟိုကူညီပေးသွားတာတော့မကြားမိနိုင်ဘူးတို့လာကြည့်သွားရုံပဲကြည့်တယ်တို့တော့ပေါ့လေဒီလူမျိုးတို့ကြီးရောက်တော့မနေ့ကတော့မတွေ့ရသေးဘူးလို့ဒီသေးသေးနဲ့ဒီအတူရှင်တွေပဲလာပြီးတော့အတိအကျကုလားများတော့ပေါ့လေအခုလိုလာတော့ဘူးမှမဟုတ်လေသူတို့ကဟိုမဖြစ်ခင်ကတည်းကကြိုးပြီးတော့ပြန်မလို့မနိုင်ပါဘူးကျောင်းလေးကလည်းပိုသေးရမလို့ပြီးဘူးတော့ဟိုမနေ့ကဖြစ်တဲ့လူကြီးကြီးကျန်လာတဲ့နေရာစီနေရာမဖြစ်ဒီဒီတော့မိုးနဲ့မဖြစ်နိုင်တဲ့နေရာပေါ့လေအဲ့ဒီကတော့ဘေးရနေရာတော့ဒီတိုင်းသွားရင်တော့နောက်လည်းဖြစ်နေမှာပဲနော်ဖြစ်ပြီးတော့လည်းမဖြစ်ခင်လည်းမကောက်ဝင်ပြေးတလို့ဖြစ်တော့လည်းတတိယမလုပ်ပေးနိုင်ဘူးပေါ့လေတဘာဝဘေးဖြစ်ပေါ်ခဲ့တဲ့မြို့နယ်တွေအနက်မော်လမြိုင်နဲ့မူတုံမြို့နယ်နှစ်ခုကိုသာစစ်ကောင်စီကမွန်ပြည်နယ်ဝင်းကြီးချုပ်ဦးအောင်ကြည်သိန်းဦးဆောင်တဲ့အဖွဲ့ကတွားရောက်ခဲ့ပြီးအဲ့ဒီထဲကရေပင်းသစ်ပြည်သူ300ကျော်အတွက်စံကြက်ဥခောက်ဆဲကြောက်တွေကိုသာဟန်ပြအနည်းနဲ့ပေးဆောင်ခဲ့တယ်လို့သိရပါတယ်ခုနားဆင်ကြရတာကတော့ BNI Radio ရဲ့နေ့စဉ်သတင်းအစီအစဉ်ပဲဖြစ်ပါတယ်။ဒီအစီအစဉ်ကိုတော့နေ့စဉ်မြန်မာစံတော်ချိန်ည 9:15 မိနစ်ကနေ 9:00 ခွဲအထိ 15 မိနစ်ကြာထုတ်လွှင့်သွားမှာဖြစ်ပါတယ်။နားဆင်ပေးကြတဲ့အတွက်ကျေးဇူးတင်ပါတယ်ရှင်။